ብኩም ሓይሳም ወሓይሳት መተቕብለትና ከፎ ወዐልኩም፣ ዒድ ከፎ ወዐላ ዲብ እምብል እግል እለ ሰዓት ላለዳላ አኽባር ቀበት ዐድ ወኻርጅ እግል ንቀድምኩም ቱ። ሰልፍ አርእስ አኽባር። ዒድ አልአድሐ አልሙባረክ ዮም እብ ሕሽመት ተዐየደ። እብ መናሰበት ዒድ አልአድሐ እግል አንፋር ቅዋት ድፋዕ ኤርትርያ ሕድርኖት ገብአ። ዲብ መዲነት ከረን መሻረከት ሸዐብ ዲብ በርናምጅ ዐማር ተሐመደ። ሕልፍ ኔቶ ዲብ ድወል አዕዳእ ኢማም ቀደመ። ሩስያ ምስል ጅምሁርየት ኮንጎ ለትበጽሐት እትፋቅየት ሳደቀት እተ። ቻይና እትሓድ ኤውሮጳ ምን ላዋሽ እደይ እግል ልብጠር ተሐዝር። ተፋሲል አኽባር። ዒድ አልአድሐ አልሙባረክ ናይ ሰነት 1446 ህጅርያ ዮም ጅምዐት 10 ዙልሕጃ በህለት 6 ጁን ሰነት 2025 ዲብ ኩለ ወጠን እብ ነያረት ተዐየደ። ዲብ መዲነት አስመረ ሜዳን ሄለል ሰብተምበር እተ ለገብአ ሰላት አልዒድ፣ ሙፍቲ ኤርትርያ መውላና ሼክ ሳልም እብራሂም አልሙክታር ለመርሐዉ ሰላት፣ ወቁላም ሰብ ሰልጠት ሕኩመት ወጀብሀት ዲብ ኤርትርያ ለመርከዞም ሱፈራእ ወዲፕሎማሲይን ክምሰልሁመ እብ አላፍ ለልትዐለቦ ሙእምኒን ሓድራም ዐለው። ሼክ ሳልም እተ አስመዐወ ከሊመት፣ መዕነት ወዓዳት ሐጅ ወዒድ አልአድሐ ለትከስስ ልእከት፣ ዒድ አልአድሐ ሰዋልፍ መትሰዳዳይ፣ ሰላም፣ ውሕደት፣ ውዳይ ሰኔት ወሸቅል ደሚር ለልትረአ ዲቡ፣ አመት ዓኢለትና፣ መሳኒትና ወፈተንችና ለእንወዴ ዲቡ፣ መሳኪን ለእንሰዴ ዲቡ ዒድ ክምሰልቱ አብርሀው። ሼክ ሳልም እንደ አትለው፣ ክም ወጠን ወሸዐብ ሰላምና ወውሕደትና እንደ ትደመነት እንነብር ወነዐይድ ለህሌና፣ ፍረ ለትደፈዐ ቃል እስትሽሃድ ክምሰልቱ፣ ለዘት ሰላም ለልአምር ህዬ፣ ሐርብ ወደግሽ ለልአምር ክምቱ እንደ ሸርሐው፣ እት ቀበት ዐድ ወኻርጅ ለሀለ ሸዐብ ኤርትርያ እብ ዓመት ክምሰልሁመ ፍራስ ቅዋት ድፋዕ ኤርትርያ ሰኔት ትምኔቶም ሸርሐው። እብ መናሰበት ዒድ አልአድሐ አልሙባረክ፣ እብ መዓወነት እዳረት እቅሊም ምግብ፣ እብ መፈወድየት ዓዳት ወርያደት ወውዛረት እዕላም ለትነዘመት ሕድርኖት እግል አንፋር ቅዋት ድፋዕ ገብአት። ለዲብ ሙዴርየት አበሻውል ለገብአት ሓክም እቅሊም ምግብ አሰይድ ፍሳዬ ሀይለ ለልትረከቦ ዲቦም ሰብ ሰልጠት ክምሰልሁመ፣ ሜርሐት ድያናት ወወካይል ሸዐብ ለሐድረወ ዲበ መናሰበት፣ ሙዲረት ለሙዴርየት አሰይደ ሳራ ተስፈ ሚካኤል እተ አስመዐተ ከሊመት፣ ዒድ አልአድሐ ምስል ዲብ አሌላት ሕርየት ሰላም ወመስኩበት እግል ልትደመን፣ ላሊ ወአምዕል ለከድመው ስቡላም አንፋር ቅዋት ድፋዕ ኤርትርያ ሰበት ተዐየደ ዝያድ ክምሰል ገምለ ሸርሐት። ወጠንያይ ወናይ ድያነት ዐያድነ እግል ዐየዶት ሌጠ ለገብእ ክምሰል ኢኮን ለሸርሐት አሰይደ ሳረ፣ ለበርናምጅ ውሕደት ወፍንጌ ሸዐብ ወጄሽ ለወደሕ ክምሰልቱ ህይ አፍሀመት። እግል ሸዐብ ኤርትርያ ዒድ በኪት እንደ ተምኔት ህዬ፣ ለበርናምጅ እግል ልትዓወት ዶሮም ለአግደው ጀሃት ሕኩመት ሐመደት። እሊ እብ ተለቪዝዮን ኤርትርያ ለትጠለቀ በርናምጅ ፍርቀት ዓዳት ከዋክብት ሪም ክምሰልሁመ ብዕዳም ፈናኒን እበ ለቀደመው ጽበጥ ናይር ዐለ። ቃይድ ፖሊስ እቅሊም ዐንሰበ ኮሎኔል ልብሱ ተስፈ ሚካኤል እት ዮም 4 ጁን እግል ደረሰ ኩልየት ሐርስ ሐመልማሎ ቃኑን ወዳፍዖት ጀራይም ለረከዘ መሓደራት ሀበ። ቃኑን ትካየደ ምን ገብእ ጀራይም በዝሕ፣ ዲብ አርወሐት ሚን አድም ብቆት ጀሬ፣ ደማር እቅትሳድ ተሌ፣ ዲብ ሸዐብ ፈርሀት ወረብሸት እንደ ትከለቀት ህዬ ተጠውር ግረ ክምሰል ለአቀብል ለወደሕ ክምሰልቱ ለአሸረ ኮሎኔል ልብሱ፣ ደረሰ ኩልየት ሐርስ ሐመልማሎ ጀሪመት ዲብ ዳፍዖት ዶሮም እግል ለአተርዶ ትፋና። እብ ደረጀት እቅሊም ዐንሰበ ሰነት 2024 ምስል ቀደመ ለዐለት ሰነት ዲብ ልትጣወር ጀራይም፣ ዲብ ልትመጣወር ጀራይም እብ 24.4 ምእታይት ወስክ ዲብ ሀላ፣ ዐገብ እብ 5.8 ምእታይት ክምሰል ነቅሰ ክምሰልሁመ፣ ኪደት ቃኑን ትራፊክ እብ 4.2 ምእታይት ዲብ ወስክ፣ ብቆት መዋሰላት እብ 9.7 ምእታይት ክምሰል ነቅሰ ሐበረ። ሰዓይ ምን ቅያስ ወለዐል፣ ገበይከ ይዐቅበት፣ ሩክሰት ስዋገት ይሀለዮት፣ መሳፈትከ ይዐቂብ፣ ስዋገት እኪት ኢመትሐሳር፣ ዓፍየት መኪነት ኢዐቂብ፣ እምበል ንዛም አዳም ወሙምተለካት ርፍዐት ወእግል አጋር አውለውየት ኢሂበት ገሌ ምን አግደ አስባብ ክምቱ አብርሃም። ኮሎኔል ልብሱ እንዳ አትላ ለበዳ ግሩሽ ወዐፍሽ ዲብ መርከዝ ፖሊስ ሰለሞት ዲብ መዋጥኒን ሰበት ሰብቀ እተ ለሐልፈት ሰነት ዲብ እቅሊም ዐንሰበ ዝያድ 439,000 ነቅፈ ለልትዋግም ዐፍሽ ወግሩሽ ክምሰል ተሰለመ ሐበረ። ዐሚድ ኩልየት ሐመልማሎ ፕሮፌሰር ወልደ አምላክ አርአያ እብ ጀህቱ፣ ደረሰ ኩልየት ዲብ ቃኑን ወጀራይም ለጸንሐ እግሎም ፈሀም ወፈዛዐት እንደ ትትወቀል ለሰደ ሰሚናራት ምህም ሰበት ቱ፣ እግል ልትከደም ዲቡ ደረሰ ህዬኒ ለረክቡ ደርስ እግል ልትነፈዕ እቡ ትፋና። ፖሊስ እቅሊም ዐንሰበ እት ሰብዕ መራክዝ ወስስ ንቅጠት ከደማት ለሀይብ ክምሰልቱ ልትአመር። ሙዲር መዲነት ከረን መሻረከት ሸዐብ ዲብ በርናምጅ ዐማር ሐመዳ። ተፋሲል እሊ ኸበር እሊ ምን መንሱር ዐስማን። መሻረከት ሸዐብ ዲብ በራምጅ ዐማር ሕፍዘት ማይ ወትርበት ህዬ እብ ፍንቱይ ለልትሐመድ ክምቱ መስኡል መዲነት ከረን አሰይድ ረዘነ አርአያ ሸርሐ። ዲብ አድብር ፎርቶ ኢተዐብር ወጥንቁል ለሐስ ለገብአ ኬዋ ሽቅየት አክረት ወአሽረዐት ወሸቲል ትሩድ መትነዛም ሸዐብ ለለአርኤ ክምቱ እንደ አሸረ፣ እብ ልትወቀለ ክም ልትከደም ዲቡ አተንበሀ። ከደማት እጅትማዕየት እግል ልታመም እት ለሐልፈ ሰኖታት ሕርየት ለገብአ ወራታት እብ ለከስስ እት ለሀበየ ሐብሬ አሰይድ ረዘነ፣ ዲብ መጃል ምህሮ፣ ዓፍየት ወመዋሰላት ልትሰጀላ መትቀዳም መስኩበት ካልእ ክም ሀለ ሐበረ። ነዳፈት መዲነት እግል ትትዐቀብ እብ መጅተማዕ ለትነዘማ ኬዋ ነዳፈት ሸቃላ ወራታት ሰኒ ገብእ ክም ሀለ እንደ ሐበረ፣ እብ ሐድ 3 ሚልዮን ናቅፋ ለሰና ክጡጥ ፌሻይ ርሶሕ ክፋል ናዩ ክምቱ አፍሀማ። መሕገዝ ማይ ጽሩይ እግል ልርሄ ምን ለአግደ አህምየት ልትሀየቡ ለህላቱ ለቤላ አሰይድ ረዘነ፣ ዲብ ባምቢ፣ ሐሸላ ወሸሸሮማ ንቀጥ ማይ ክም ዳላ፣ ሸዐብ ህዬ ምን ቅሩብ መትነፈዓይ ማይ ጽሩይ ጋብእ ክም ሀለ እንደ ሐበራ፣ ዲብ በጉ ወብዕዳት ደገጊት ለሀለ መሕገዝ ሐል እግል ልርከብ ከዛን እግል ልሸቄ ለበርናምጅ እንቡት ክም ህለ አፍሀማ። ዲብ ደንጎበ አሰይድ ረዘነ፣ ነዳፈት ድዋረ እግል ትትዐቀብ ለህለ መታክል ሐል እግል ልርከብ ስታት ክም ህላ ወደሐ። እብ ደረጀት ምዴርየት ለቄመት መዲነት ከረን፣ ሰማን እዳረት ደዋይሕ፣ 49 ዞን ወ27 ድገ ለባ ትገብእ፣ ሐድ 90,000 ሸዐብ ነብር እታ። ሓይሳም መተቅብለትና ዲብ አክባር ካርጅ እግል ንትዓደ። አሚን ዓም ሕልፍ ኔቶ ማርክ ሩት፣ ድወል አዕዳእ 5 ምእታይት ምን ጅምለት እተይ ወጠን እግል ልድፈዓ ይማም ቀደማ። ማርክ ሩት እሊ ይማም እሊ ለቀደማ፣ ውዘራእ ድፋዕ ድወል አዕዳእ ኔቶ ማለ 5 ጁን ዲብ መዲነት ብራስልስ እተ ለወደው እጅትማዕ ቱ። ማርክ ሩት ሐቆለ ህድግ እተ ለቀደመዩ ሸርሕ ሰሐፊ፣ ምን ሜዛንየት 3.5 ምእታይት ምህም ላቱ ወራታት ድፋዕ፣ 1.5 ምእታይት ህዬ ምስል ድፋዕ ለልትጻበጥ ክስአት ማል ክምሰል ልውዕል ሸርሐ። ለአስታት አሜሪካ ለህለት ዲቡ፣ እግል ኩለን ድወል አዕዳእ ለከስስ ክምሰልቱ ለሐበረ ውቁል በዓል ሰልጠት ኔቶ፣ ቀደም ላት ዮም 24 ወ25 ጁን እግል ልግበእ ስታት ፋግር እሉ ሀላ ወዕላ፣ ዲብ ናይ ደንጎበ እትፋቅ እግል ልትባጻሕ ክምሰልቱ ሸርሐ። ለዐቤት ሜዛንየት ሕልፍ ተአዳለ ለጸንሐት አሜሪካ፣ ድወል አዕዳእ ለወድያሁ ሰዳይት እግል ልወቅላሁ ሊካ እት ቀድም ጻንሐት ታ። ምናተ ለዐደድ ዝያድ መቅደረተን ክምሰልቱ ለለሐብራ ብዝሓት ድወል አዕዳእ፣ ለእንደ ቀደመያ ለአተፈቀያ ዲቡ 2 ምእታይት ምን ጅምለት ወጠን እተየን እግል ልድፈዓ ክምሰል ኢቀድረያመ ተቃሪር ለአፍህሞ። አንፋር መጅልስ ሩስያ ዐነድር ቤትሮል እግል ልብነው ምስል ጅምሁርየት ኮንጎ ለትበጽሐ እትፋቅ ሳደቀው ቱ። ለልትበነ ሐዲስ ዐነድር ቤትሮል እግል ሚነት ጅምሁርየት ኮንጎ ላታ ፓይንት ኖየር ምስል ከርስ ለደውለት ለለአትራክብ ቱ። ለመሽሩዕ መሕገዝ ቤትሮል ዲብ በህለ ዲቡ ድዋራት ፈርያት ቤትሮል እግል አትጋዓዝ ለለአቀድር ሰበት ቱ፣ እስትራትጅያይ ክምሰልቱ ሰብ ሰልጠት ክልኢተን ለደውለት ሐበረው። ፈዓልየት ለእትፋቅ ናይ ሩስያ ላታ ሸሪከት ጋዝ ወቤትሮል ወወጠንያይ ሸሪከት ኮንጎ መስኡልየት ክምሰል ረፍዐ ተሐበረ። ረኢስ ሩስያ ቭላድሚር ፑቲን ወረኢስ ጅምሁርየት ኮንጎ ዴኒስ ሳሶ እተ ለሐልፈ ወርሕ ማዮ ዲበ መዲነት ሞስኮ እተ ለወደው ህድግ ዲብ መጃላት ጣቀት፣ ትጃረት፣ ብንየት ተሕትየት ለትገብእ መዓወነት እግል ትተረድ ክምሰል ሀድገው ልትዘከር። ሩስያ ምን ለሐልፈ ሰኖታት ቅሩብ እንደ አንበተት፣ ምስል ድወል አፍሪቃ ለበ ዐላቀት እግል ተአተርድ ትከድም ክምሰል ህሌት ተቃሪር ለሐብሮ። እትሓድ ኤሮጳ ዲብ በሐር ግብለት ቻይና ምን ላዋሽ እደይ እግል ልብጠር ጅምሁርየት ቻይና አትፋቀደት። እሊ ለተሐበረ ለእትሓድ ምስል ሕኩመት ፊሊፒንስ እተ ለወደዩ ህድግ፣ እብ ቀድየት በሐር ቻይና ሐቆለ ሻረካቱ። በሐር ግብለት ቻይና እትሓድ ኤውሮጳ ክምሰል ኢከስስ ለሐበረት ቻይና፣ ለእትሓድ አፍዓል ሰበብ ሓዚ ምኑ እግል ልትጀመል አትአመረት። እትሓድ ኤውሮጳ ወፊሊፒንስ አምን ወድፋዕ ለረከዘ እትፋቅ እግል ሊደው ለለአተቅድር ህድግ ክምሰል ለአትበገሰው ዲብ ልትአመር፣ ለምስዳር ዲብ በሐር ግብለት ቻይና ለህሌት ኢመፋሀመት ለትኬልም ክምሰልተ፣ ናይ ቅሩብ መተቅብለት ዲብ ለሐዝሮ ጻንሐም ቶም። እብ ሰበብ ምልክየት በሐር ግብለት ቻይና፣ ፍንጌ ቻይና ወፊሊፒንስ ለትከለቀ መትሐዋረር እብ ፍንቱይ እተ ለሐልፈት ሰነት ዝያድ ክምሰል ትኬለመ ተቃሪር ለአፍህሞ። ቻይና ለዐበ ክፋል ናይላ በሐር ምልክየተ ክምሰልቱ ዲብ ተሐብር፣ ፊሊፒንስ፣ ማሌዥያ፣ ኢንዶኔዥያ፣ ቬትናም ወብሩነይ ሄኒ ለበሐር ክምሰል ልትበጽሐን ልትካሐዳተን። ዲብለ አርዛቅ ጠቢዐት ለትመልክ በሐር ለገብእ መትአታታይ ትጃረት አግደ ሰበብ ኢመስኩመት ገብእ ክምሰል ሀላቱ ለልትሐበር። ከግድም ሐይሳም ወሐይሳት መተቅብለትና እግለ ለሰዓት ላለዳለ አኽባር ከበት ዐድ ወኻርጅ ዲብላ ትማም ሌና። መታብዐትኩም ዲብ ሐምድ አርእስ አኽባር እንደ ቀረእኮ እግል እሳረሕ። ዒድ አልአድሓ አልሙባረክ ዮም እብ ሕሽመት ተዐየዳ። እብ መናሰበት ዒድ አልአድሓ እግል አንፋር ቅዋት ድፋዕ ሕድርኖት ገብአ። ዲብ መዲነት ከረን መሻረከት ሸዐብ ዲብ በርናምጅ ዐማር ተሐመዳ። ሕልፍ ኔቶ ዲብ ድወል አዕዳእ ይማም ቀደማ። ሩስያ ምስል ጅምሁርየት ኮንጎ ለትበጽሐት እትፋቅየት ሳደቀት እታ። ቻይና እትሓድ ኤውሮጳ ምን ላዋሽ እደይ እግል ትብጠር ተሐዝር። ንሐመዮም።